ຄັບ ສະຫວັດດີຄັບ. ຄັບ ສະຫວັດດີກັບລາຍການສຶກສາພະເຄື່ອງເມືອງໄທໄປດ້ວຍກັນກັບໄຊນາດ. ໂອເຄຄັບຜົມ. ວັນນີ້ມີເນາະ EP ນີ້ເປັນ EP ຂອງຫຼວງພໍ່ເງິນເນາະ ວັດບາງຄານ ພິມນິຍົມດ້ວຍ ພິມນິຍົມດ້ວຍ. ມີອົງເລັກກັບອົງໃຫຍ່ເນາະ ອົງເລັກກັບອົງໃຫຍ່ ໃຫ້ເພິ່ນໄດ້ຮັບຊົມນີ້ເນາະ. ພຸດທະລັກສະນະຂອງສອງອົງນີ້ເປັນແມ່ພິມດຽວກັນໄໝເອີຍເນາະ? ເນີ້ຍ ໃບໜ້າເຂົາຈະເປັນສີ່ຫຼ່ຽມ ໃບໜ້າເນາະ. ນີ້ເລີຍໃບໜ້າ ດູໝູນນີ້ຊິ ນີ້ ນີ້ ຕ້ອງຂຶ້ນກ້ອງອີກໜ້ອຍ ເພື່ອຄວາມຄົມຊັດ. ນີ້ເນາະ ຂຶ້ນກ້ອງ. ໃບໜ້າຈະຄົມຊັດມາກໆເລີຍນະ ຄົມຊັດຄ່ອນຂ້າງມາກ. ໂຟກັສ ນີ້ນະ ໃບໜ້າ ດວງຕາເປັນໝວກແກັບເລີຍ ດວງຕາເປັນໝວກແກັບເລີຍເພິ່ນນີ້. ໃບຫູມີລອຍເຈັບສະໄບ ລອຍເຈັບສະໄບນີ້ ໃບຕາ ດູດວງຕານີ້ ໝວກແກັບເຫັນໆເລີຍເນາະ ໝວກແກັບເຫັນໆເລີຍ ນີ້ເລີຍເນາະ. ຈະມູກໂດ່ງ ມູກໂດ່ງ ລິມຝີປາກອ້າ ປາກອ້າ ມີນ້ຳລາຍຢົດດ້ວຍ ນີ້ ຕົງນີ້ ຕົງລິມຝີປາກນີ້ ນີ້ເລີຍ. ໂອ້ ນ້ຳລາຍຈະໄຫຼນິດໜຶ່ງ ນີ້ ດ້ານຊ້າຍນະ. ໂອ້ໂຫ ອະລັງການເນາະ ອະລັງການງານສ້າງ. ດູດີຂີ້ເບົາ ຄົນນີ້ບໍ່ຮູ້ຈັກດີຂີ້ເບົາ ຄົນນີ້ບໍ່ໄດ້ນະຮະ ເອົາເກມມາແລ້ວເນາະ. ດູດີຂີ້ເບົາ ເຂົາຈະເປັນນີ້ ອອກເປັນສີດຳໆ ສີນ້ຳຕານ ຂີ້ເບົາອອກດຳໆ ຄ້ຳໆ ນີ້ເລີຍ ຄ້ຳໆ. ໃນຂີ້ເບົາ ມາດູຂີ້ເບົາ ຈະລົດລົງມາ ນີ້ພໍລົດລົງ ເຂັ້ມໆ ເປັນສີນ້ຳຕານເນາະ. ນີ້ດູທີ່ຄໍທ່ານນີ້ ດູເສັ້ນຕົວແອວນະ ເປັນຕົວແອວເລີຍເນາະ. ນີ້ເສັ້ນຍົກນູນຂຶ້ນມາ ຄໍເລິກ ເລິກ ເລິກມາກເນາະ. ຂີ້ເບົາກໍຈະອອກສີນ້ຳຕານ ສີນ້ຳຕານ ຕົວນີ້ຕ້ອງຮຽນຮູ້ເນາະ. ນີ້ສີນ້ຳຕານເຂັ້ມໆ ເນື້ອເຫຼືອງອົມຂຽວເນາະ. ນີ້ເນື້ອເຫຼືອງອົມຂຽວ ຊົງພິມຄົມຊັດເນາະ. ມີໃນເສັ້ນສັງກະຕິຈະມີເສັ້ນສອນໃຫ້ນະ ໄມ່ຕ້ອງອະທິບາຍເພິ່ນ ຝາແທ້ເນາະ. ນີ້ເລີຍເນາະ ມີເສັ້ນເຫຼັກວິ່ງກຳກັບໄປດ້ວຍ. ໂອ້ໂຫ ຄາວນີ້ເຮົາມາດູອົງເກົ່າເຮົານະ ດູອົງເກົ່າເຮົາວ່າຈະທັນລຸ້ນບໍ່. ນີ້ມີອົງໃໝ່ໃຫ້ທຽບແລ້ວ ດູສອງອົງທຽບກັນນີ້ເນາະ. ເຮົາຈະດູວ່າຂີ້ເບົາເນາະ ຂີ້ເບົາມັນສີດຽວກັນໄໝ? ນີ້ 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 ຂີ້ເບົາ ຂີ້ຄວາຍ ເນີ້ຍເນາະ ເປັນສີອອກສີນ້ຳຕານໆນະ. ນີ້ເມັດຕ່າງໆທີ່ລຳຄໍເນາະ ພິມນີ້ຈະເລັກລົງມາເນາະ. ໜ້າອົກນູນ ນີ້ໜ້າອົກນູນ. ພິມນີ້ໄມ່ມີມືຮອງນັ່ງ ໄມ່ມີມືຮອງນັ່ງ ເຫັນໄໝ ມືເຂົາຈະໄມ່ມີຮອງນັ່ງ. ສ່ວນອົງລ່າສຸດ ຄິດວ່າອົງລ່າສຸດກໍມີມືຮອງນັ່ງ ຮອງນັ່ງໄວ້ເພິ່ນວ່ານີ້ເນາະ. ເປັນຄູ ຄ້າຍໆມືຈະຮອງນັ່ງໄວ້ເອີຍ ເນຍ. ເປັນເສັ້ນດຳ ເປັນເສັ້ນເສີຍໆເນາະ ໄມ່ໃຊ່ມືເນາະ ໄມ່ໜ້າຈະເປັນມືນີ້ເນາະ. ທີ່ໄມ່ມີມືລອງນັ່ງ ເຂົາກໍຈະເປັນ ເສັ້ນຕົວນີ້ຈະແບ່ງເປັນອະໄລເນາະ ນີ້ເນາະ ເສັ້ນຕົວນີ້ຈະຄົມ ເນີ້ຍເນາະ ໄມ່ໃຊ່ມືລອງນັ່ງເນາະ ນີ້ຖ້າມືລອງນັ່ງ ມີຈຸດຕາຍຂອງມືລອງນັ່ງວ່າ ມືຈະໄມ່ຕໍ່ກັນ ນີ້ມືໄມ່ຕໍ່ກັນ ເພິ່ນມືໄມ່ຕໍ່ກັນເລີຍ ດຽວເນາະ ມືຈະໄປຊົນກັນພໍດີເນາະ ຊົນກັນພໍດີເນາະ ມືຈະໄມ່ຕໍ່ກັນ ນີ້ເນາະ ພຸດທະລັກສະນະ. ດູອີກຂໍ້ໜຶ່ງ ຂໍ້ນີ້ສຳຄັນໄໝ? ດູທີ່ຕາພະອິນ ຕາພະອິນ ນີ້ຕາພະອິນ ຕາພະອິນກໍຈະເປັນດາວຂຶ້ນມາແລ້ວ. ຮຽກວ່າຕາພະອິນເດີ ເຮົາຕ້ອງຈັບກ້ອງໃຫ້ສວຍໆກ່ອນ ນີ້ເນາະ ຕາພະອິນ. ຖ້າເປັນພິມ B ຈະໄມ່ມີຕາພະອິນເນາະ ແຕ່ພິມ A ຕ້ອງມີ ນີ້ດາວຂຶ້ນມາເລີຍ ເຫັນໄໝ? ເນີ້ຍ ດາວຂຶ້ນມາເລີຍ ຕາພະອິນ ຄົມຊັດມາກເນາະ. ນີ້ແມ່ພິມນີ້ໜ້າຈະເປັນພິມປະຖົມ ນີ້ຕົ້ນໆມັນເປັນເນາະ ເປັນແມ່ພິມຕົ້ນໆຂອງເພິ່ນເນາະ. ຕາພະອິນຈະຄົມມາກໆ ຄົມສວຍເລີຍເນາະ. ນີ້ຕາພະອິນໃຫຍ່ຄົມ ເອົາໄດ້ຮັບເລີຍ ນີ້ ດຶງມາໃຫ້ໄດ້ທີ່ນະ. ດູຕາພະອິນກັນ ນີ້ເນາະ ເປັນກ້ອນຂຶ້ນມາເລີຍ ກ້ອນໆຂຶ້ນມາ ນີ້ຕາພະອິນເນາະ ຕາພະອິນນີ້ເນາະ ເຫັນໄໝ? ເປັນກ້ອນຂຶ້ນມາເລີຍ. ຖານກໍຈະເປັນ ນີ້ ເປັນຊັ້ນໆ ເປັນຊັ້ນເລີຍເນາະ ເອົາລະ ເປັນຊັ້ນໆ ຊັ້ນ ທຳໄມຕ້ອງເປັນຊັ້ນຢ່າງນີ້? ນີ້ເນາະ ຖານ ໜ້າຖານກໍຈະມີເສັ້ນດ້ວຍ ມີເສັ້ນໆ ດູທີ່ນິ້ວ ດູທີ່ນິ້ວດ້ານ ຈະແຫຼມມາກ ນິ້ວຈະແຫຼມ ນີ້ເນາະ ນິ້ວແຫຼມ ມີຈຸດຢູ່ໜຶ່ງຈຸດດ້ວຍເນາະ. ໂອ້ໂຫ ສວຍມາກໆ. ຄັບ ຄາວນີ້ມາສັງເກດດ້ານຂ້າງ ດ້ານຂ້າງນີ້ເນາະ ດ້ານຂ້າງຂອງອົງພະ ນີ້ຕັ້ງຍາກໆໜ້ອຍ ນີ້ຕັ້ງຍາກ. ຮ່ອງຮອຍການປະກົບເນາະ ຈຸດຮ່ອງຮອຍການປະກົບ ໝູນຊິ ໝູນໄດ້ໄໝ? ນີ້ເນາະ ຈະມີຮ່ອງຮອຍການປະກົບຢູ່ເນາະ ປະກົບແມ່ພິມເນາະ. ນີ້ຕັ້ງແຕ່ຫົວມີຈະມີເສັ້ນມາເລີຍເນາະ ປະກົບແມ່ພິມ ປະກົບແມ່ພິມ ຄົມຊັດມາກໆເລີຍເນາະ. ຄົມທຸກເສັ້ນສາຍເລີຍຕົວນີ້. ເສັ້ນສາຍລາຍລະອຽດນີ້ ລາຍລະອຽດລະອຽດມາກ ມາກໆເລີຍເນາະ ມາກໆ ນີ້ ດ້ານຂ້າງ ດ້ານຂ້າງ ອາດຈະຄ່ອນຂ້າງຕັ້ງຍາກເນາະ. ດູ ສັງເກດໄວ້ ໃຊ້ມືໄປກຳກັບໃຫ້ມັນ. ດ້ານຫຼັງເລີຍເນາະ ດ້ານລ່າງ ດ້ານຂ້າງດູຍາກ ດູດ້ານຫຼັງເລີຍ ຂີ້ເບົ້າພຽບເລີຍ. ນີ້ເນາະ ດ້ານຫຼັງຈະປະມານນີ້ເລີຍເນາະ ດ້ານຫຼັງກໍຈະຄົມຊັດມາກໆເລີຍ ນີ້ຄົມມາກໆ ຄົມມາກໆ ຂີ້ເບົ້າ ຂີ້ເບົ້າເປັນສີນ້ຳຕານ ຄຳໆນ້ຳຕານເນາະ ນີ້ ເສັ້ນຈະຍົກ ນີ້ເສັ້ນສາຍສັງກະຕິເນາະ ນີ້ເສັ້ນສັງກະຕິ ຈຸດຕຳໜິ ຈຸດຕຳໜິ ນີ້ດ້ານລ່າງເປັນຕົວໜອນນະ ເປັນຕົວໜອນນະ ນີ້ມີຕົວໜອນຢູ່ດ້ວຍ ນີ້ເລີຍ ນີ້ເລີຍ ນີ້ເລີຍເນາະ ເປັນຕົວໜອນ ໂອ້ ຈະສວຍໆເນາະ. ໂອ້ ນີ້ເນາະ ຖານ ຖານນີ້ຈະລຽບຮ້ອຍ ຖານລຽບຮ້ອຍເນາະ ຖານລຽບຮ້ອຍ ລຽບຮ້ອຍ ນີ້ເລີຍເນາະ ມີຮອຍເດືອດເນາະ ມີເມັດເດືອດດ້ວຍ ກົມໆດຳໆເນຍ ກົມໆດຳໆເນຍ ເຂົາຮຽກວ່າເມັດເດືອດນະ ເມັດເດືອດ. ໂອ້ ນີ້ເນາະ ພຸດທະລັກສະນະ ພະເກົ່າໂບລານແທ້ເນາະ ເນື້ອດ້າຍຊົງພິມຄົມຊັດເນາະ ຊົງພິມຄົມຊັດມາກໆເນາະ ມາກໆ ດູອີກອົງເນາະ ໂອ້ຍ ຄົມເວີຍ ອົງນີ້ກໍຈະເລືອນລາງໄປແລ້ວ ນີ້ຊົງພິມກໍຍັງຄົມຢູ່ ແຕ່ວ່າເສັ້ນສາຍຈະໄມ່ເປັນແທ່ງ ໄມ່ເປັນຫຼ່ຽມເທົ່າໃດເນາະ ໄມ່ເປັນຫຼ່ຽມເທົ່າໃດ ນີ້ເນາະ ສະແດງວ່າເປັນພິມ B ພິມ B ໄໝ ພິມ A ໃນບົດ B ຢູ່ປະມານນັ້ນ ນີ້ຄວາມຄົມຂອງເຂົາເນາະ ຈະເປັນ ນີ້ອີກພິມໜຶ່ງ ພິມນີ້ເປັນພິມໜ້າເນນ ນີ້ພິມໜ້າເນນ ເປັນພິມນິຍົມອີກລະ ເໝືອນກັນ ພິມນິຍົມໜ້າເນນ ນີ້ ນີ້ນະ ຄວາມພຸດທະລັກສະນະຂອງພະເກົ່າໂບລານຈະຕ້ອງເຫັນເປັນເຊັ່ນນີ້ນະ ຄວາມຄົມ ຄວາມສວຍນະ ຄວາມຄົມ ຂີ້ເບົ້າ ອົງນີ້ຈະເນື້ອອອກທອງໆໜ້ອຍ ຂີ້ເບົ້າກໍຈະດຳເໝືອນກັນເນາະ ແຕ່ບາງ ບາງ ບາງລົງມາ ຢູ່ຕຣົງນີ້ ອຸ້ຍ ເອົາອີກລະ ເອົາອີກລະ ທຸກທ່ຽວເລີຍ ກໍຈະໄດ້ທີ່ກໍລ່ວງອີກລະ. ມີມືລອງນັ່ງໄໝ? ແບບນີ້ເຂົາຮຽກວ່າມືລອງນັ່ງໄໝເນາະ ເພາະວ່າຈະສັ້ນເນາະ. ນີ້ພຸດທະລັກສະນະ ນິ້ວມືເຂົາກໍຈະ ນີ້ ຖ້າມີນິ້ວມືເຂົາກໍຈະເປັນ ມີທ່ອນດ້ວຍເນາະ ທ່ອນຂອງນິ້ວມືນະ ຢູ່ປະມານນີ້ ປະມານນີ້ເນາະ ໂຟກັສໄດ້ໄໝ? ຍັງໄມ່ໄດ້ເນາະ ສົງໄສຈະໄກເກີນໄໝ ໄກເກີນໄໝ ແນ່ເນາະ. ມາດູອົງນີ້ ດຽວຂໍອະນຸຍາດແປັບໜຶ່ງ ນີ້ເນາະ ດູອົງນີ້ ອົງນີ້ຖ້າຈະຕີເປັນທອງບາດກໍຈະເປັນ 2 ບາດນະ ນີ້ເນາະ. ໂອ້ ອົງນີ້ອອກເຫຼືອງໆ ທອງໆ. ຕະກີ້ເຮົາດູທີ່ໄຫນ? ຂະຫຍາຍດູຊິ ເນີ້ຍເນາະ ມີມືລອງນັ່ງ ຕົງນີ້ໄມ່ມີມືລອງນັ່ງ ເຫັນໄໝ? ນີ້ເນາະ ນີ້ເຂົາຈະໄມ່ມີມືລອງນັ່ງເນາະ ນີ້ ຕົງນີ້ຄົມຊັດມາກເລີຍເນາະ ໄມ່ມີມືລອງນັ່ງ. ສາຍຈີວອນກໍຈະເປັນ ປັນເສັ້ນ ເປັນຕຸ່ມ ນີ້ເປັນຕຸ່ມ ໄຊຈີວອນກໍຈະແປກເຂົ້າໄປເນາະ. ຕົງນີ້ໄມ່ມີມືລອງນັ່ງ ສ່ວນມື ມີມືລອງນັ່ງກໍຈະເປັນຕົງນີ້ເນາະ ນີ້ມືລອງນັ່ງ ເຫັນມືເປັນທ່ອນໆ ຢູ່ເນາະ ມືລອງນັ່ງ. ແລ້ວອົງທີ່ໃໝ່ລ່າສຸດນີ້ກໍໜ້າຈະເປັນມືລອງນັ່ງເນາະ ແຕ່ວ່າຊານຈີວອນຕິດກັນ ນີ້ຊານຈີວອນຕິດກັນ ໄມ່ມີມືລອງນັ່ງເນາະເພິ່ນ ທ່ອນ ໂອ້ໂຫ ສວຍມາກໆ. ຄາວນີ້ດູທີ່ໄຫນ ນີ້ມືລອງນັ່ງກັບມືໄມ່ລອງນັ່ງນະ ມືລອງນັ່ງກັບມືໄມ່ລອງນັ່ງ ເປັນແບບໃດ? ດູອີກທີໄໝ? ລືມໃຫ້ດູຕົງນີ້ເນາະ ຕົງນີ້ ຕົງນີ້ ນີ້ທີ່ວ່າເປັນແມ່ພິມ ມີມືລອງນັ່ງ ພຸດທະລັກສະນະເຂົາກໍຈະເປັນໜ້າ ໜ້າເຂົາຈະແປກໄວ້ນະ ເປັນໜ້າຄ້າຍໆ ເຂົາຮຽກວ່າໜ້າເນນນະ ເນຍ ເປັນໜ້າເນນໄວ້ ຕົງນີ້ເນາະ. ນີ້ໜ້າເຂົາຈະຄາງແຫຼມເໝືອນກັນ ລັກສະນະໃບໜ້າຢູ່ຂະໜາດນີ້ນະ. ຕົງໄວ້ຄົງໆ ນີ້ເນາະ. ລຳຄໍຈະມີເສັ້ນ ຂີ້ເບົ້າກໍເໝືອນ ອັນດຽວກັນເນາະ ຂີ້ເບົ້າອອກຈະດຳໆ ແດ່ເນາະ ດຳໆ ຄ້ຳໆ ເນາະ ແຕ່ວ່າອົງນີ້ຈະອອກຄ່ອນຂ້າງບາງ ໜ້າຈະເປັນການປະສົມທອງຄ່ອນຂ້າງມາກ ເນື້ອກໍເລີຍ ເນາະ ນີ້ສີກໍຈະຜິດໆ ແປກໆ ໄປເນາະ ນີ້ ຫຼືຈະເປັນທອງເຫຼືອງມາກ. ສ່ວນເນື້ອເງິນນີ້ຮູບພະຮູບຫຼໍ່ ຮູບຫຼໍ່ຮູບເໝືອນອົງຫຼວງພໍ່ເງິນແທ້ໆ ເນາະ ເປັນເນື້ອ ຊິ້ນເງິນ ຊິ້ນເງິນ ໃນລຸ້ນນີ້ເນາະ ລຸ້ນນີ້ພະແທ້ເນາະ ພະແທ້ ແຕ່ວ່າລຸ້ນນີ້ອາດຈະໄມ່ນິຍົມເທົ່າໃດເນາະ ແຕ່ກໍໜ້າສຶກສາຄົ້ນຫາເນາະ ສຶກສາຄົ້ນຫາ. ຫຼວງພໍ່ເງິນເກີດປີເທົ່າໃດ? ນີ້ມາດູຕົວຢ່າງ ນີ້ພິມຂີ້ຕາ ດູພິມຂີ້ຕາກໍໜ້າຕາກໍຈະແປກໆ ເໝືອນຄົນໂບລານເລີຍນະ ຄົນໂບລານແທ້ໆ. ອົງນີ້ໜ້າຈະປະສົມທອງຄ່ອນຂ້າງມາກ ນີ້ທອງຄ່ອນຂ້າງມາກ ແລ້ວກໍພິມຕໍ່ມາກໍຄືພິມ ນີ້ລຸ້ນສ້າງດັ້ງເດີມ ລຸ້ນສ້າງທີແລກເລີຍເນາະ ທີແລກເລີຍ. ນີ້ຫຼວງພໍ່ເງິນກໍຈະສ້າງຈອບໃຫຍ່ຈອບເລັກ ພະຂອງຫຼວງພໍ່ເງິນກໍຈະຄົມ ຄົມສວຍ ເລິກ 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 ເລິກມາກໆ ເລີຍ ຕົວເລິກຂອງເລິກຂອງທ່ານນີ້ເນາະ. ນີ້ຕົງຊ່ອງວ່າງລະຫວ່າງສຽນຂອງທ່ານນະ ຈະເລິກຄ່ອນຂ້າງມາກ ຈະເລິກ ຈະເລິກ ນີ້ ຫົວເຊື່ອມ ຫົວປິງ ຫົວປິງ ຫົວປິງ. ນີ້ ພ.ສ. ທີ່ຫຼວງພໍ່ເງິນສ້າງ ຫຼວງພໍ່ເງິນປະທັບຊ້າງ ນີ້ຫຼວງພໍ່ເງິນ ພິມກໍເໝືອນພະພິມໃຫຍ່ ແຕ່ວ່າປະທັບຊ້າງນີ້ ຫຼັກຖານການສ້າງຂອງທ່ານກໍຈະເປັນປີ ພ.ສ. ເນາະ ນີ້ 2455 ນີ້ເລີຍນະ ຫຼວງພໍ່ເງິນ. ກໍຂອບຄຸນທ່ານທີ່ຮັບຊົມເນາະ ໃນຄລິບໜ້າຕິດຕາມກັນໃໝ່ເນາະ. ຄລິບນີ້ຕ້ອງກ່າວຄຳວ່າເນາະ ກ່າວຄຳວ່າ ສະຫວັດດີຄັບ 2455 ນີ້ນະ 2455 ນະ 2455 2455 ເຈົ້າຢ່າອົງຫຼາຍເດີ ເຮັດບໍ່ຈື່ 2455 ຄັບ ຂອບຄຸນທີ່ຮັບຊົມ ຄລິບໜ້າຕິດຕາມກັນໃໝ່ນະ. ຄລິບນີ້ຕ້ອງກ່າວຄຳ ດີຄັບ ສະຫວັດດີຄັບ ສະຫວັດດີຄັບ ສະຫວັດດີຄັບ. ອົງໃໝ່ລ່າສຸດນີ້ ອົງສວຍມາກໆ ອົງນີ້ເນາະ ພະຈະສວຍມາກໆ. ນີ້ເລີຍ ພິມນິຍົມສວຍມາກໆ ພິມນິຍົມ ຄົມຊັດຂີ້ເບົາ ຂີ້ເບົາເຫັນໆ ເລີຍເນາະ. ນີ້ສອງອົງຄູ່ກັນ. ຄັບ ຂອບຄຸນຄັບທີ່ຮັບຊົມເນາະ ໃນຄລິບໜ້າຕິດຕາມກັນໃໝ່ນະ. ຄລິບນີ້ຕ້ອງກ່າວຄຳວ່າເນາະ ກ່າວຄຳວ່າ ສະຫວັດດີຄັບ.